ໃຜວ່າຂ້ອຍດູຖູກປະເທດຕົວເອງເນາະ, ຄລິບນີ້ຂ້ອຍກໍຊິມາເວົ້າສຳລັບໃຜທີ່ເວົ້າຂ້ອຍນີ້ດູຖູກປະເທດຕົວເອງເນາະ. ມາເບິ່ງຄລິບນີ້ຊ່ອຍກັນເນາະທຸກຄົນ. ເບິ່ງເລີຍ. ມຶງດູສະພານດິ ກູຈະກ້າຂ້າມໄໝເນຍ ຫຼືວ່າຍັງໄງເນຍ? ໂອ້ຍ ຕາຍຫ່າແລ້ວ ທາງລົດໄຟມັນຍັງດີກວ່ານີ້ເລີຍ. ໄມ່ໃຊ່ວ່າທາງລົດໄຟດີກວ່ານີ້ແລ້ວເພື່ອນໆ ດູສະພານດິ ເຮຍ ມຶງດູດິ ແລ້ວຂ້າງລ່າງກໍເປັນເຫວດ້ວຍ. ໂອ້ໂຫ ແລ້ວມັນຮັບນ້ຳໜັກໄດ້ແຄ່ 8 ຕັນນະ ຖ້າເກີດໃສ່ມັນເຂົ້າມາເນຍ ມັນຈະໄປວິ່ງຍັງໄງນະ? ມັນກໍຂຶ້ນທາງດ່ວນຢ່າງດຽວເລີຍງານເນຍ. ຈັດໄປພີ່ນ້ອງເອີຍ. ດຽວສັກຄູ່ຜົມຈະບິນຂຶ້ນຟ້າແລ້ວ ໄມ່ໄຫວຄັບ ຢູ່ຢ່າງເງີ້ຍ. ໂອເຄພີ່ນ້ອງ ເນຍ ເຫັນໄໝເນຍ? ໂອ້ໂຫ ນັອດຈະໂຜຂຶ້ນມາຕອນໄຫນກໍໄມ່ຮູ້. ຄືການບໍລິຫານປະເທດທີ່ຜິດພາດທີ່ສຸດຂອງລັດຖະບານ, ລົ້ມເຫຼວທີ່ສຸດຂອງປະເທດເນາະ, ເຊິ່ງບໍ່ເຄີຍມີຍຸກໃດສະໄໝໃດເນາະ ທີ່ພັດທະນາຫຼາຍປານນີ້ທຸກຄົນເອີຍ. ເວລາໄປອອກຂ່າວຫັ້ນນະ ບອກວ່າປະເທດລາວນີ້ພັດທະນາຮອບດ້ານເນາະ. ຮອບດ້ານຈັ່ງໃດເນາະ? ຂົວນີ້ນະ ສ້າງຕັ້ງແຕ່ສະໄໝຝຣັ່ງເສດປົກຄອງເນາະ, ຕັ້ງແຕ່ສະໄໝສົງຄາມພຸ້ນແຫຼະເນາະ. 40 50 ປີຜ່ານມາແລ້ວທຸກຄົນ, ຂົວນີ້ກໍຍັງໃຊ້ເປັນເສັ້ນທາງຫຼັກໃນການສັນຈອນໄປມາຢູ່ທຸກມື້ນີ້ເນາະ. ເວລາຕ່າງຊາດ ໂດຍສະເພາະຄົນໄທທີ່ເຂົ້າມາທ່ຽວ ເຂົ້າມາເຫັນນະທຸກຄົນ, ເຂົາກໍເອົາໄປໂພສເນາະ. ຄົນໄທເດ້ນີ້ທຸກຄົນ, ນັກທ່ອງທ່ຽວຄົນຕ່າງປະເທດເດ້ນີ້ ເຂົ້າມາເຫັນ ເຂົາເອົາໄປໂພສ ໄປປະຈານປະເທດຕົວເອງ, ຂາຍໜ້າຂາຍຕາປະເທດຕົວເອງ ແລ້ວຫາວ່າຂ້ອຍນີ້ດູຖູກປະເທດຕົວເອງ, ສໍ້ໂກງເນາະ, ຄໍຣັບຊັນເນາະ, ເອົາເງິນຂອງພາສີຂອງປະຊາຊົນນີ້ໄປໃຊ້ສ່ວນຕົວເນາະ, ບໍ່ເອົາມາພັດທະນາສ່ວນລວມ, ບໍ່ພັດທະນາອີ່ຫຍັງເລີຍທຸກຄົນເອີຍເນາະ. ເງິນທີ່ໂກງໄປນີ້ຫຼາຍໆປີ 40 50 ປີນີ້ ເອົາມາຂົນດິນເຂົ້າເຮືອນມັນນີ້ ກໍຄືຊິແບບຖ້ວມເຮືອນມັນໄປເບິດແລ້ວເນາະ. ແລ້ວກໍຂໍຝາກເຖິງຄົນທີ່ອອກມາປົກປ້ອງລັດຖະບານທີ່ສໍ້ໂກງປະຊາຊົນ, ສໍ້ໂກງປະເທດແບບນີ້, ເທົ່າກັບເຈົ້ານີ້ທຳລາຍປະເທດຊາດ, ຂາຍຊາດ. ຄົນທີ່ຂາຍຊາດຄືລັດຖະບານ ແລ້ວກໍພວກເຈົ້າເອງທີ່ປົກປ້ອງກັນເອງ, ບໍ່ແມ່ນຂ້ອຍເນາະ. ຂ້ອຍຂາຍຊາດ ຂ້ອຍບໍ່ໄດ້ຫຍັງເນາະ. ຂ້ອຍອອກມາປົກປ້ອງ, ຂ້ອຍອອກມາເວົ້າ, ອອກມາຮັກສາຜົນປະໂຫຍດຂອງປະເທດໄວ້. ຄັນບໍ່ມີໃຜເວົ້າ, ບໍ່ມີໃຜວ່າ, ມັນກະຊິເຮັດຈັ່ງຊີ້ໄປຕະຫຼອດ. ເປັນຄົນເວົ້າ, ລັດຖະບານເປັນຄົນໂກງເນາະ. ແມ່ນໃຜຊົ່ວກ່ອນກັນ? ໄປຕັດສິນໃຈເອົາເນາະ. ຂ້ອຍບໍ່ມີຄວາມຄິດຄວາມເຫັນຫຍັງເດີ ຂຽວເດີ. ຂ້ອຍບໍ່ໄດ້ອອກຄວາມຄິດຫຍັງ, ຂ້ອຍມີແຕ່ເບິ່ງເນາະ. ຂ້ອຍເວົ້າບໍ່ໄດ້, ຂ້ອຍເບິ່ງເຈົ້າເວົ້າກໍພໍແລ້ວ ຂຽວເອີຍ. ສຳລັບເຈົ້າມາເວົ້ານີ້ກໍພໍສົມຄວນແລ້ວ. ຂ້ອຍຈະບໍ່ເວົ້າຫຍັງ, ຂ້ອຍຂໍເບິ່ງລະຢ່າຂ້ອຍນະ. ຂ້ອຍມານັ່ງເບິ່ງຊຸເຈົ້າເວົ້າກັນກໍພໍແລ້ວແຕ່ລະມື້. ຂ້ອຍບໍ່ເຮັດຫຍັງດອກ. ຂ້ອຍມານັ່ງເບິ່ງຊຸເຈົ້າເວົ້າກັນນີ້ ໂອ້ ຄັກຫຼາຍ, ເວົ້າກັນໄປເວົ້າກັນມາດຽວນີ້. ເລື່ອງຊົນລະວົນລະ ຈັກຜູ້ໃດເວົ້າແນວໃດ ຄົບທຸກຢ່າງແລ້ວຕອນນີ້ນະ. ມຶງຊິເວົ້າຫຍັງກໍເວົ້າໂລດ ຂຽວ ຕອນມີໂອກາດນະ. ກູເປັນຜູ້ຟັງມຶງ, ກູຊິຟັງດອກ, ກູບໍ່ໄດ້ຢູ່ຂ້າງໃດດອກ, ກູເປັນຜູ້ຟັງຢ່າງດຽວກູນະ. ກູຈະເວົ້າຫຍັງກໍເວົ້າໂລດ, ຂໍເບິ່ງຊ່ວງນີ້ນະ, ຂໍເບິ່ງກ່ອນ. ຕອນນີ້ມັນເລື່ອງຊົນລະວົນໄປໝົດລະຕອນນີ້ນະ. ເຂົາກໍຮ້ອນຮົນ ເຂົາຮ້ອນຮົນແລ້ວຕອນນີ້ນະ ຂຽວເອີຍ. ບໍ່ແມ່ນຫຍັງດອກ, ກູຊິບໍ່ມີຫຍັງ, ກູບໍ່ໄດ້ຮ້ອນຫຍັງກູນະ, ກູຢູ່ເສີຍໆ. ກູມາເບິ່ງມຶງເວົ້າ ຂຽວເອີຍ, ຄັກແລ້ວ ຄັກຫຼາຍ. ມີໂອກາດເວົ້າລະເວົ້າໄປໂລດ, ເວົ້າເພື່ອກູແດ່ເດີ ຂຽວເດີ. ກູຖ້າໃຫ້ມຶງເວົ້າຊ່ວຍຢູ່ນີ້, ກູເວົ້າບໍ່ໄດ້. ກູຢ້ານ ກູຢ້ານຫາຍ. ເອົາສ່ຳນີ້ແຫຼະ ກູຢ້ານຫາຍ ກູໄປກ່ອນ. ໂອ້ ບໍ່ໄດ້ແນວນີ້.